ዲብ ህሌኩም ሰላመትና ትከበተው ሓይሳም ወሓይሳት መታቅብላትና፣ ምን እሊ እንዴ አትሌና አክባር ለሰዓት እግል ንቀድም እግልኩም ቱ። ከአሰልፍ አርእስ አክባር። ርኢስ እስያስ አፈወርቂ ወህቱ ለመርሑ ልኡክ ኤረትርያ ዲብ ኢጣልያ ዲብ ዮም 4 ወ5 ፌብርዋሪ ለትፈናተ መአሰሳት ዝያረት ወዳ። እግል ዐየዶ 34 ሰነት ዝክረት ዐመልየት ፈንቅል ገብእ ለዐላ መዳላይ ተማ። እድንያይት አምዕል ኢፋል እግል ክሽቦ ዲብ ሐንቴላ ትብል ስቅራት ላትትዐየድ አምዕል ዲብ ሐሊብ መንተል ዘከረት። እት ግብለት ሱዳን እብ ደግሽ ቀባይል 23 ነፈር ክም ሞተው ተሐበራ። ቻይና፣ ኢራን ወሩስያ ዲበ መጽአ ምዕላት ናይ ሕበር ተድሪብ ቅዋት በሐር ክምሰል ወድያ ሐበረያ። ስዑድያ ወኢራን ዲብ አተረዶት ዕላቀት አምን ወዐስከርየት እግል ልሽቀያ ክምሰልተን አተፈቀያ። አርእስ አክባር ታብዓኩም፣ አዜ ዲብ ተፋሲል አክባር እግል ንትዐዴ ቱ። ርኢስ እስያስ አፈወርቂ ወህቱ ለመርሑ ልኡክ ኤረትርያ ዲብ ኢጣልያ ወድያ ለሀለ ዝያረት ዲብ ለአተላሌ ዲብ ዮም 4 ወ5 ፌብርዋሪ ለትፈናተ መአሰሳት፣ መርከዝ ብሑሳት ወአካናት ስያሐት ዝያረት ወዳ። ለዲብ መዲነት ፐሩጃ ወደዋይሐ ክምሰልሁመ መንጠቀት እምቡርያ ኖርጅያ ለገብአት ዝያረት፣ ምን ሰነት 1967 ዲብ ለትፈናተ መናጥቅ ኢጣልያ ዲብ አፍረዮት ሐሊብ ወፍገሪቱ ለአሸቀ መአሰሰት ግሪፎ አግሮ አሊመንታሬ፣ ክምሰልሁመ ስጋ ከናዚር ለለአፈሬ ማስናዕ ለአርጀንቲያኖ ደይ ሳሎሚ ሳልቫቶሪ ለአትከምክም ዐለት። ሀደፍለ ዝያረት እብ ሰብ መቅደረት ለአተሌ ዲብ ገብእ፣ ብጽሕት ለህሌት ደረጀት ተጠውር እንዴ ትርኤ ተጃርብ እግል ልትባደል ምናቱ። እብ ርኢስ እስያስ አፈወርቂ ለአታላ ልኡክ፣ እምበል እሊመ ዲብ እተይ ሐርስ ተቅይር እግል ልምጸእ ቴክኖሎጂ እግል ልትዐዴ ለልአትናይት ክምሰልቱ፣ ሕያያም ለልአፈሬ ወለልዐቅብ ሕፍዝ ወጀርቤታት ለገብእ ዲበ መአሰሰት ናብራ እምብርያ ዲበ በጽሐ ዲብ ወክድ፣ እብ ክሱስ ወራታታ ዲብ እተይ ሐርስ ባጽሐቱ ለህሌት መዳላይ ወናይ መስተቅበል በርናምጅ እበ ሰብ መቅደረታ ሸርሕ ተህየበዩ። ርኢስ እስያስ ህዬ እግል ዝያድ አምር ወመትሳዳዳይ ለሰብ መቅደረት ለመአሰሰት ዲብ ኤረትርያ እንዴ መጽአው፣ ምስል ሰብ ምህናት እግል ልትፋሀሞ ወልህደጎት ሐበራ። ልኡክ ኤረትርያ እብ ተውሳክ መስናዕ ሰራሚክስ ወባጽሐ ለሀላ እግል ልርኤ ዲበ ለልትነፈዕ ዲብ ቴክኖሎጂ ዐፋ። እሊ ክእነ ዲብ ሀላ፣ ርኢስ እስያስ ወምስሉ ለጌሳ ልኡክ መዲነት አሲሲ እንዴ ሳፈረው፣ ዲብ ክል ሰነት እብ መላይን ለልትዐለቦ ስያሒን ለበጽሑ መባኒ ናይ በዲር ወአሳሩ እተ ክምሰልሁመ ግርመት ጠቢዐት ዐፈው። 34ይ ሰነት ዐመልየት ፈንቅል፣ ፈንቅል ወተር ሕርየት ዲብ ሐንቴ ለትብል ስቅራት ምን ዮም 9 አስክ 11 ፌብርዋሪ ንያረት እግል ትትዐየድ ገብእ ለዐለ መዳላይ ክምሰል ተማ፣ ርኢሰት ልጅነት አዕያድ አቅሊም ቅብለት በሐር ቀያሕ አሰይደ ዜነብ ዑመር ሐበረት። ቃዐት ዕፌ ውዛራት ክምሰልሁመ እብ ደረሰ ለልትቀደም ፍጥር፣ ቂሾት አጀኒት፣ ካርኒቫል ደረሰ ናይላ መናሰበት ክፋል ክምሰልቱ ለሐበረት አሰይደ ዜነብ፣ እብ ሰብ ተእሪክ ዲብ ሸባባት ለልትቀደም ሰሚናራት እግል ልግባእ ክምሰልቱመ ሐበረት። እምበል እሊ መጥመጦርላ እብ እድንያይት መፎድየት አትሌቲክስ በህለት ያፍ ለእምር ጅግረ ሰዓይ ናይ ሰር ማራቶን ክል መዋጥን ለሻርክ ዲበ ናይ ሕበር ሰዓይ እግል ልግባእ ክምሰልቱመ ተአመረ። ርኢሰት ልጅነት አዕያድ አቅሊም ቅብለት በሐር ቀያሕ አሰይደ ዜነብ ዑመር ዲብ ደንጎባ ዲብ ቀበት ዐድ ወካርጅ ለሀለ ሸዐብ ልታከያ ለዐለ ዝክረት ዐመልየት ፈንቅል እብ መሻረከት ሕበር ክምሰል ትትዐወት ሰአየተ ሸርሐት። እድንያይት አምዕል ኢፋል እግል ክሽቦ መስተቅበላ እብ መሻረከት ሐንቴላ ትብል ስቅራት፣ እብ ደረጀት ወጠን ዲብ ዮም 6 ፌብርዋሪ እት ምዴርየት ዔለ በርዕድ እዳረት ደዋይሕ ሐሊብ መንተል ዘከረት። መመቅርሓይ ሽቁል ናይላ ምዴርየት አሰይድ መሐረና ተክለአብ ዲባ ለአስመዐ ከሊመት፣ ክሽቦ አንሳት ገሮብ ለልአነቅስ ሌጠ እንዴ ኢገብእ፣ ዲብ ሐቅ አንሳት አጅሐፎት ሰበት ገብአ፣ ሕኩመት ኤረትርያ እብ አዋጅ ዕልብ 158 ፋስል 2007 እግል ልትከረዕ ክምሰል ቀረረት እንዴ አትፋቀደ፣ ምዴርየት ዔለ በርዕድ ዲብ አከዶት አዋጅ ሕበር ሕር ምን ክሽቦ ክምሰል ህሌት ወድሐ። ሙዲር ዓም ከደማት እጅትማዕየት አቅሊም ዐንሰበ ኮሎኔል ተስፋጼን ግርማይ እብ ጀሀቱ፣ ክሽቦ አንሳት ለልአጅርየ መደረት ሐቆለ አሸራ፣ ዲበ አቅሊም አርበዕ ምዴርየት ምን ክሽቦ ሕር ገብአ ዲብ ህለያ፣ ለአብዕዳት ህዬ ዲብ ናቅስ ገይስ ክምሰል ሀለ ወአስክ እለ ጅሁድ ገብእ ክምሰል ሀለ ሸርሐ። ርኢሰት መሕበር ወጠን ሸባብ ወደረሰ ኤርትርያ ሰይዳት፣ ዐፍወን፣ ርኢሰት መሕበር ወጠን አዋልድ አንሳት ኤርትርያ ሰይዳት ተስፋ ተስፋ ምካኤል ህዬ፣ መስተቅበል አንሳት ደማነት እግል ተሀሌ እግሉ ጅህድ ሕበር ክምሰል ለአትሐዜ አትፋቀደት። እት ኤረትርያ ለገብእ ተዕቢኣት ሰእየት ለልሀይብ ሌጣ እንዴ ኢገብእ፣ ዝያድ ፍገሪት ክምሰልቡ ለሐበረ ወኪል መነዘመት አጀኒት መነዘመት መጅልስ ቅራን ዩኒሴፍ ዲብ ኤረትርያ ሚስተር ዐብዱላሂ መሐመድ ዩስፍ፣ ሕኩመት ኤረትርያ ዲብ ሸነኮት ህዳይ ስነት አዳም ለኢበጽሐያ ስጅልታ ለህሌት ሰርገል ክፋሉ ክምሰል ተአከደ። ሓክም አቅሊም ዐንሰባ ሰፊር ዐብደለ ሙሳ ዲብ አስመዐ ከሊመት፣ እት ሸነኮት ዴራይ ዐዋዲ እብ ዓመት ክሽቦ አንሳት ህዬ ፍንቲት ለአትረከበት ዐውቴ እበ አዳቀበት ገበይ እግል ትተላሌ እንዴ አትፋቀዳ፣ እሊ ዲብ ፈዓልየት ኤሪትርይን አንሳት ዶር ክምሰልቡ አትአመራ። እሊ ክእነ ዲብ ሀላ፣ እድንያይት አምዕል ኢፋል እግል ክሽቦ አንሳት እብ ደረጀት አቃሊም ግብለት ወምግብ ክምሰል ፈቀደት ወካይል ኤሪና ሐበረው። እግል ደማነት በረድ ወዓበዮት እተይ ርዝቅ ዓሳ ገብእ ለዐለ ሽቁል፣ ዲብ አምዕል 4 ቶን እግል ልትአፍሬ ለአትቀድር ማሽናት አፍረዮት በረድ፣ ዲብ ዮም 3 ፌብርዋሪ እብ ወዚር ርዝቅ በሐር አሰይድ ተወልደ ቀላት እደሐራ። ለዲብ ጥዋለት ወግራር ለወተደ ማሽናት፣ እግል ክል ምነን 20 ቶን በረድ ለአትአፈሬ ዲብ ገብእ፣ እብ ሰዳይት ሕኩመት ኤረትርያ ወናይ ዐማር ሰብ ሽርከት ክምሰል ወተደያ እንዴ አሸረት፣ ዲብ ውዛረት ርዝቅ በሐር ሙዲር ዓም መክተብ አትመቃርሖት ሸሪካት ወመዓወነት አሰይድ አዶናይ ሕሩይ፣ ዲብ ሽቁል ጀለቦት ዓሳ ሳድፍ ለዐለ መታክል ሕዴ በረድ ሐል ክምሰል ረክበ ሸርሐ። ለመሽሮዕ እግል 10 ሰነት ቅጣዕ ቅያር ለከምክም ክምሰልቱ እንዴ ሐበረ ህዬ፣ እግል ሰርገሎት ሽቅል መጅሁዳት አንፋር ውዛረት ርዝቅ በሐር እብ ዓመት፣ አንፋር በርናምጅ እዳረት አርዛቅ ዓሳ ወመፎድየት ዓሳ ወሰብ ሽርከት ሐመዳ። መስኡል ወጠንያይት መፎድየት ዓሳ አሰይድ ወልደጋብር ወልደአብ እብ ጀሀቱ፣ አርዛቅ በሐር ደረጀት እብ ደረጀት እግል ልጠወር ወዲብ መካስብ ሸዐብ እግል ልትገእ ለትፈናተ በርናምጃት ልሸቄ ክምሰል ሀለ እንዴ ሐበራ፣ ለማሽናት ዲብ እሊ መጃላት እሊ ዶር ዐቢ ክምሰል በን አፍሀማ። ስካን እዳረት ደዋይሕ ጉስጢ ምዴርየት አቁርደት ዲብ ምግብ ዐዶም ለአረክበው በክት ተዕሊም እብ ዋጅብ ልትናፈዕ እቡ ክምሰል ህለው ሸርሐው። ዲብ እዳረት ደዋይሕ ምን ሰነት 2007 መድረሰት መአንብታይት ሰበት ከሰተት እግሎም፣ አጀኒቶም ዲበ ወጅቦም ዕምር ተዕሊም ክምሰል ሻርኮ ክም ገብአው፣ ወፈሀም ሸዐብ ዲብ ተዕሊም ዲብ ዘይድ ሰበት መጽአ ሄኒ፣ ዐባይ እንዴ ኢተርፎ ዲብ አብደዮት ቅዌት ሻርኮ ክም ህለው ሸርሐው። መስኡል ለእዳረት ደዋይሕ አሰይድ እስማዒል እብራሂም፣ ዲብ ምግብ ዐዶም ለህሌት መድረሰት ሸሂድ ዐሊ በኪት፣ ምን ዳሳት ዲብ ዘመናይ መብነ ሰበት ተዐዴት፣ ዕልብ ደረሰ ዲብ ዘይድ መጽእ ክም ሀላ፣ ወበርናምጅ አብደዮት ቅዌት ዝያድ መሻረከት ክምሰል ረክበ እንዴ ሐበራ፣ እት ምግባይት ደረጀት እግል ትትወቀል እግሎም ትፋና። ሙዲር ለመድረሰት ሙደርስ መሐመድ ሓምድ ያቆብ እብ ጀሀቱ፣ ለመድረሰት እግል ሴዕ ደገጊት ክድመት ክምሰል ተህይብ እንዴ ሐበራ፣ ዕልብ ደረሳ 300 ወዲብ አብደዮት ቅዌት ለሻርከ ለህለየ እማት 150 ክምሰል ባጽሐ እንዴ ሐበራ፣ ስካን ለበክት እብ ዋጅብ እግል ልትናፍዖ እቡ ገብእ ለሀለ ጅሁድ ሐመዳ። ከሓይሳም ወሓይሳት መታቅብላትና አክባር ቀበት ዐድ ቱ ለእግሉ ትታብዖ ጸንሐኩም። ሐቆ እለ መትዐደይት ህዬ እብ አክባር ካርጅ እግል ነአቅብለኩም ቱ። እት ግብለት ሱዳን ዲበ ሐልፈት ሳምን እበ ሳደፋ ደግሽ ቀባይል ምን ልውሕድ 23 ነፈር ክምሰል ሞተው ሸርሐ። እበ ደግሽ እዙያም ለብዲቦም 17 ነፈር ክምሰል ጃርሐው ለአሸርሐው ሰብ ሰልጠት፣ ዕልብ ማይታም እግል ልወስክ ክምሰል ቀድር ሐበረው። አላፍ አንፋር ዲብ አርወሐቶም እንዴ ፈርሀው አስክ መዐሳክር መነዘመት መጅልስ ቅራን ክምሰል ጌሰውመ ተሐበራ። ለእት ዮም 27 ወ28 ጃንዋሪ እበ ገብአ ደግሽ ዴሽ ሕፍዝ ሰላም ለብዲቦም 54 ነፈር ክምሰል ሞተው ተቃሪር ሕቡር ክምሰል ሀላ ለልትፋቀድ ቱ። ርኢስ ሰልቫኪር ሚያርዲት መስኩበት እንዴ ትከለቀት፣ ደሐን መዋጥኒን እግል ትትአከድ ዴሽ ክምሰል ልትፈረር፣ ክምሰልሁመ እት ደግሽ እዴ ለቦም አንፋር ሐን መራቀበት እግል ልእተው ቀራር ሓለፋ። እት ኦክቶበር ሰነት 2023 ዲበ ደዋይሕ እበ ትከለቀ ደግሽ ምን ልውሕዶ 32 ነፈር ክምሰል ሞተው ልትሐበር። ቻይና፣ ኢራን ወሩስያ ዲበ መጽአ አምዔላት ናይ ሕበር ተድሪብ ቅዋት በሐር ክምሰል ወዲ ሐበረያ። ሀደፍላ ተድሪብ ዲብ ደዋይሕ ምሒጥ ህንድ ለገብእ ተድሪብ ዕላቀት ሱላስየት ዐስከርየት እግል አተረዶት ክምሰልቱመ ተአመረያ። ለናይ ሕበር ተድሪብ ዲብ አከዶት መስኩበትለ መንጠቀት ዶር ክምሰል ቡ ሰብ ሰልጠት ቅዋት ድፋዕ ናይለ ድወል ሐበረው። ቻይና፣ ሩስያ ወኢራን ዲብ ወሬሕ ማርስ ሰነት 2023 ናይ ሕበር ተድሪብ ዋድያት ክምሰል ዐለያ ተቃሪር ለአፍህም። ስዑድያ ወኢራን ዲብ አተረዶት ዕላቀት አምን ወዐስከርየት እግል ልሽቀያ አተፈቀያ። ለእትፋቅየት ወቁላም ሰብ ሰልጠት ቅዋት ድፋዕ ስዑድያ ወኢራን ዲብ ዮም 5 ፌብርዋሪ ዲብ ርያድ ዲበ ወደው ህድግ ቱ ለበጽሐዋ። ከም ክፋል ናይለ እትፋቅየት ክልኢተን ለድወል መትባዳል ሐብረ ዐስከርየት ወተድሪብ ለከምከመ ወራታት እግል ሊደያ ክምሰልቱ አትአመረያ። ስዑድያ ወኢራን ምን ሰነት 2016 እት ኩርምት ለዐለት ዕላቀተን ዲፕሎማስየት፣ ምን ወሬሕ ማርስ ሰነት 2023 ክምሰል አቅበለት ተቃሪር ለአፍህም። ዕላቀተን ሐቆ ለአስነያ እትፋቅያት ብዞሕ ክምሰል ፈረመያመ ለልትፈቀድ ቱ። ከሓይሳም ወሓይሳት መተቅብላትና ለእግል ዮም ዱሉይ ዐለ አክባር እንዴ ነአተምም፣ እግለ አክባር ለሐልፈዮም አርእስ አክባር እግል ንድገም እግልኩም። ርኢስ እስያስ አፈወርቂ ወህቱ ለመርሑ ልኡክ ኤረትርያ ዲብ ዮም 4 ወ5 ፌብርዋሪ ለትፈናተ መአሰሳት ኢጣልያ ዝያረት ወዳ። እግል ዝክረት 34 ሰነት ዐመልየት ፈንቅል ገብእ ለዐለ መዳላይ ተማ። እድንያይት አምዕል ኢፋል እግል ክሽቦ ዲብ ሐሊብ መንተል ክምሰል ዘከረት ተሐበራ። እት ግብለት ሱዳን እብ ደግሽ ቀባይል 23 ነፈር ክምሰል ሞተው ተሐበራ። ቻይና፣ ኢራን ወሩስያ ዲበ መጽአ አምዔላት ናይ ሕበር ተድሪብ ቅዋት በሐር ክምሰል ዋድያ ሐበረያ። ስዑድያ ወኢራን ዲብ አተረዶት ዕላቀት አምን ወዐስከርየት እግል ልሽቀያ አተፈቀያ። ከሓይሳም ወሓይሳት መተቅብላትና ለእግል ዮም ምሴት ዱሉይ ዐለ አክባር እትለ አትሙማም ህሌና። ምስለ ተሌ በራምጃትና ምሴት በኪተት እተምነ እግልኩም።